ສະຫວັດດີຄ່ະ ວັນນີ້ນ້ອຍຂໍມາພູດເປັນພາສາໄທໜ່ອຍນະຄະ ໄດ້ຍິນໄດ້ເຫັນແລ້ວມັນເຈັບໃຈມາກຄ່ະ ເຈັບໃຈ ເຈັບຈິງໆຄ່ະ ຄຳພູດວ່າພວກມຶງ ພວກຄົນຕ່າງດ້າວ ໃຫ້ມາຢູ່ປະເທດໄທ ເມືອງໄທ ທີ່ດິນໄທ ທຳໄມຄົນຕ່າງດ້າວໄມ່ສຳນຶກບຸນຄຸນຄົນໄທໝັ້ງ? ໜູຂໍຖາມພີ່ໜ່ອຍ ທຸກວັນນີ້ຄົນຕ່າງດ້າວມາຢູ່ກິນຟຣີໃຊ່ໄໝ? ຂໍຂ້າວຄົນໄທກິນໃຊ່ໄໝ? ຂໍບ້ານຄົນໄທຢູ່ໃຊ່ໄໝຄະ? ໜູຂໍບອກວ່າ ຫ້ອງກໍເຊົ່າ ບ້ານກໍເຊົ່າ ຂ້າວກໍຊື້ກິນເອງຄ່ະ ໄມ່ໄດ້ມາຢູ່ກິນຟຣີເລີຍຄ່ະ ແລ້ວໃຫ້ສຳນຶກບຸນຄຸນອະໄລ? ໜູເຫັນສ່ວນມາກນະ ຄົນໄທຕົວເອງອະ ໄມ່ຢາກເອົາຄົນໄທໄປທຳງານດ້ວຍເລີຍ ເພາະວ່າຄົນໄທມັນຂີ້ກຽດ. ທຳໄມເຖິງເຂົາຢາກໄດ້ຄົນຕ່າງດ້າວ ກຳປູເຈຍ ມຽນມາ ມາທຳງານ? ເພາະວ່າຄົນຕ່າງດ້າວ ກຳປູເຈຍ ມຽນມາ ເປັນຄົນຂະຫຍັນ ທຳງານດີ ເຂົ້າໃຈງານ ໄມ່ເໝືອນຄົນໄທ. ອັນນີ້ໜູຂໍພູດຕົງໆນະຄະ. ແຕ່ຢ່າມາດູຖູກຄົນຕ່າງດ້າວ ແລ້ວໃຫ້ຄົນຕ່າງດ້າວສຳນຶກບຸນຄຸນຄົນໄທ. ໜູຂໍຖາມວ່າ ທຸກວັນນີ້ຄົນຕ່າງດ້າວມາຢູ່ປະເທດໄທນີ້ກິນຟຣີໃຊ່ໄໝ? ຄົນໄທໃຫ້ຂ້າວກິນທຸກວັນ ໃຫ້ຕັງໃຊ້. ນັ້ນແຫຼະພໍ່ແມ່ພີ່ນ້ອງເອີຍ ນັ້ນກໍຄືຄລິບເນາະ ທີ່ເພິ່ນສົ່ງມາບອກວ່າ ຊິໃຫ້ສຳນຶກບຸນຄຸນຕໍ່ພື້ນແຜ່ນດິນໄທແນວໃດເນາະ ຢູ່ໄທຫ້ອງກໍເຊົ່າ ເຂົ້າກໍຊື້ເນາະ ມາເຮັດງານແລກເງິນເນາະ ບໍ່ໄດ້ມາຂໍຄົນໄທກິນ ເພິ່ນວ່າ. ໂອ້ຍເນາະ ສະໝອງມຶງກໍບໍ່ມີແທ້ເນາະ ຄຳວ່າສຳນຶກບຸນຄຸນເນາະ ສຳນຶກບຸນຄຸນ ເຮົາກໍມາເພິ່ງພາອາໄສເນາະ ແລ້ວກໍມາຫາເງິນຫາຄຳໄດ້ດິບໄດ້ດີ ເຮົາກໍຕ້ອງຮູ້ຈັກຮັກ ຮູ້ຈັກຖະໜອມນ້ຳໃຈຄົນໄທເນາະ ຄົນທີ່ເພິ່ນໃຫ້ໂອກາດເຮົາເນາະ ເຮົາໄດ້ງານດີໆເນາະ ໄດ້ເຂົ້າມາເຮັດງານຢູ່ປະເທດເພິ່ນເນາະ ເຮົາກໍຕ້ອງຮັກແຜ່ນດິນໄທເນາະ. ນີ້ແຫຼະພໍ່ແມ່ພີ່ນ້ອງເອີຍເນາະ ມາຫາກິນຫາຢາກຢູ່ໄທ ກິນແລ້ວກໍຂີ້ໃສ່ ແລ້ວກໍດ່າພ້ອມ ອັນນີ້ເນາະ. ນີ້ແຫຼະເຂົາເອີ້ນວ່າຄົນບໍ່ດີ ຄົນເນລະຄຸນເຂົາເອີ້ນນະເນາະ. ນີ້ແຫຼະພໍ່ແມ່ພີ່ນ້ອງ ນິໄສແບບນີ້ນະເນາະ ພໍ່ແມ່ພີ່ນ້ອງ ໄປຫາຂໍທານຢູ່ບ້ານພຸ້ນເດີ ບ່າວພອນແນະນຳເດີ. ຖ້ານິໄສເສຍແບບນີ້ນະ ຄົນນິໄສແບບນີ້ນະ ຢູ່ໃສກໍຢູ່ຍາກ ນິໄສແຂງກະດ້າງ ປາກໝາ ແນວຄິດຊົ່ວເນາະ ທຸກຄົນເນາະ. ແບບນີ້ນະ ບໍ່ໄດ້ ບໍ່ໄດ້ ພໍ່ແມ່ພີ່ນ້ອງເນາະ. ດຽວນີ້ມີແຕ່ຈັບສົ່ງປະເທດເທົ່ານັ້ນເນາະ ແບບນີ້. ຈັກເຂົາດ່າວ່າໃຫ້ໂຕເອງຫຼືບໍ່ເນາະ ຈັກເຂົາເວົ້າໃຫ້ໂຕເອງຫຼືບໍ່ ໄດ້ຍິນຫຍັງກໍເອົາມາເວົ້າ ເອົາມາອັດຄລິບເນາະ. ນັ້ນແຫຼະພໍ່ແມ່ພີ່ນ້ອງ ຢູ່ໆນີ້ບ່າວພອນບໍ່ເຊື່ອດອກ ຄົນໄທເພິ່ນຊິມາເວົ້າມາວ່າໃຫ້ ຖ້າເຮົາບໍ່ເຮັດຫຍັງຜິດ ຫຼືວ່າເຈົ້າໄປເຫັນເຂົາເວົ້າເຂົາວ່າ ກໍຊິເອົາອອກມາໂພສມາດ່າ. ບາງທີເນາະ ຖ້າເລື່ອງບາງເລື່ອງນີ້ມັນບໍ່ໄດ້ກ່ຽວກັບເຮົາ ເຮົາກໍປ່ອຍວາງເນາະ. ບໍ່ວ່າຜູ້ໃດກໍຢ່າທີ່ຢູ່ໃນໄທເນາະ ຫຼືວ່າຊິເປັນປະເທດໃດເນາະ ໃນມຸມມອງບ່າວພອນນີ້ ເຫັນຫຍັງບາງທີມັນບໍ່ກ່ຽວກັບເຮົາກໍປ່ອຍຜ່ານລະເລີນໄປ. ບາງທີເຂົາດ່າຄົນທີ່ທຳຜິດກໍໄດ້ເນາະ ເຂົາອາດຊິບໍ່ໄດ້ດ່າຄົນທີ່ເຮົາເຮັດງານງອກໆຢູ່ນີ້ ເຂົາຊິມາດ່າເຮັດຫຍັງເນາະ. ເຈົ້າເປັນຄົນເຮັດງານເນາະ ບໍ່ໄດ້ໄປໃສ່ຮ້າຍປ້າຍສີ ບໍ່ໄດ້ໄປສ້າງຄວາມວຸ່ນວາຍໃຫ້ໃຜ ພໍ່ແມ່ພີ່ນ້ອງ ເຂົາຊິມາດ່າເຮົາເຮັດຫຍັງເນາະ. ສະໝອງຄົນເນຍ ຖ້າມັນມີການສຶກສາ ມັນຕ້ອງຄິດໄດ້ເນາະ. ກໍຄືຊາວລາວຄືກັນເນາະ ເຂົາໄປເຮັດໄລ ເຂົາຈັກເຂົາເວົ້າອີ່ຫຍັງເນາະ ເຂົາບໍ່ໄດ້ດ່າເຈົ້າເນາະ ເຈົ້າກໍໄປຂຶ້ນແລ້ວວະ ຕາຄົງຕາຂາວກັບເຂົາດ່າ ເຂົາອາດຈະຜິດຖຽງກັນເນາະ. ເຂົາບໍ່ໄດ້ວ່າວ່າເຈົ້າຊື່ນີ້ ນາງ ກໍ ນາງ ທ້າວ ຂໍ ນີ້ ຖ້າເຈົ້າຊື່ທ້າວ ຂໍ ນີ້ ເຂົາດ່າແລ້ວເຈົ້າຖຽງກັບ ອັນນັ້ນກໍອີກແບບໜຶ່ງ. ອັນນີ້ເຂົາດ່າຄົນທີ່ເຂົາເຮັດບໍ່ດີ ແຕ່ເຈົ້າໄປເດືອດຮ້ອນເນາະ ເຈົ້າໄປກະທົນຫົນຫາຍເນາະ ອອກຮ້ອນ ກິນປູນຮ້ອນທ້ອງແທນຄົນອື່ນແບບນີ້ ເຈົ້າກໍຢູ່ປະເທດຄົນອື່ນບໍ່ໄດ້. ນີ້ແຫຼະເຂົາບອກ ເນລະຄຸນແບບນັ້ນແບບຊີ້ເນາະ. ກໍແມ່ນລະ ເຂົາກໍເວົ້າເນລະຄຸນ ມັນກໍຖືກຄຳເຂົາເຈົ້າ. ບາງຄົນເນາະ ຄົນໄທໃຫ້ການໃຫ້ງານດີໆເຮັດເນາະ ບາງຄົນເນາະ ເຮັດແລ້ວກໍລັກຂະໂມຍເນາະ. ນີ້ເຂົາເອີ້ນວ່າຄົນເນລະຄຸນນັ້ນແຫຼະ. ຄຳວ່າເນລະຄຸນກໍຄືຄົນໄທເຮັດງານດີໆເນາະ ໃຫ້ງານດີໆເຮົາທຳເນາະ ເຮົາກໍຕ້ອງຮັກແພງເນາະ ຫຼືວ່າງານໜັກບໍ່ ຢູ່ບໍ່ໄດ້ ເຮົາກໍບອກເພິ່ນວ່າເຮັດບໍ່ໄດ້ເນາະ. ເຮົາ ຮົາກໍໄປຊອກຫາງານໃໝ່ ເພິ່ນກໍບໍ່ວ່າຫຍັງ. ຜູ້ໃດຊິມາວ່າມາດ່າໃຫ້ເຮົາເນາະ ເຮົາເຮັດບໍ່ໄດ້ ເຮົາກໍ ຖ້າບໍ່ມີໃຈສູ້ກໍກັບບ້ານເນາະ. ມັນເປັນຫຍັງມັນຊິເຮັດບໍ່ໄດ້ເນາະ. ຄົນມັນຕ້ອງມັນຕົ້ນເນາະ ວັນລະ 100 200 ກີບ 200 ບາດຢູ່ໄທ ຢູ່ລາວເຮົາກໍຍັງເຮັດໄດ້ເນາະ ພໍ່ແມ່ພີ່ນ້ອງ. ຢູ່ໄທເນາະ ຂັ້ນຕ່ຳນະວັນລະ 300 ພໍ່ແມ່ພີ່ນ້ອງ. ເຜີໆກິນຢູ່ຟຣີນຳເຈົ້ານາຍ ຜູ້ໃດໄດ້ເຈົ້ານາຍດີໆນະ ໂອ້ຍ ຫ້ອງກໍບໍ່ໄດ້ເຊົ່າ ເຂົ້າກໍບໍ່ໄດ້ຊື້ເນາະ. ຜູ້ເພິ່ນດີກໍດີດີເນາະ ຄົນໄທນີ້ແຫຼະ ເຂົາຈຶ່ງເວົ້າວ່າຢ່າເນລະຄຸນເພິ່ນເນາະ. ບາງຄົນກໍອອກມາບົ່ນໄປຊັ້ນໄປຊີ້ເນາະ ນິດໆໜ້ອຍໆກໍບົ່ນເນາະ ບໍ່ແມ່ນເນາະ ພໍ່ແມ່ພີ່ນ້ອງເນາະ. ເຮົາຕ້ອງຮູ້ຈັກເນາະ ຖະໜອມນ້ຳໃຈເຈົ້ານາຍ ຫຼືວ່າບຸກຄົນທີ່ໃຫ້ການໃຫ້ງານເຮົາເຮັດເຮົາທຳເນາະ. ຖ້າເຮົາເຮັດບໍ່ໄດ້ ເຮົາກໍບອກເພິ່ນ ຫຼືວ່າລາກັບບ້ານເນາະ. ບໍ່ແມ່ນວ່າຊິເຮັດຜິດ ຫຼືວ່າເຫັນເຂົາເຈົ້ານີ້ດ່າຄົນອື່ນ ເຮົາກໍຊິໄປເດືອດຮ້ອນແທນເນາະ. ນີ້ ແບບນີ້ມັນບໍ່ແມ່ນເນາະ ພໍ່ແມ່ພີ່ນ້ອງ. ຜູ້ໃດທີ່ຄິດແບບນີ້ນະ ມັນຢູ່ນຳຄົນອື່ນຍາກເນາະ. ຖ້ານິໄສເຮົາຄັບແຄບນີ້ ຢູ່ນຳຄົນອື່ນຍາກ ຫຼືວ່າເຮົາເຮັດຜິດຫຍັງນີ້ ຖ້າໂດນວ່າໂດນຕິເນຍ ມັນກໍເປັນເລື່ອງປົກກະຕິ. ມັນເປັນລູກຈ້າງກັບນາຍຈ້າງເນາະ ຫຼືວ່າເຮົາຊິເຮັດງານຢູ່ລາວ ຢູ່ປະເທດເຮົາເອງກໍຄືກັນ ພໍ່ແມ່ພີ່ນ້ອງເນາະ. ຢູ່ໃສກໍຄືກັນ ເຮົາເປັນລູກນ້ອງຄົນອື່ນ ເຮົາຕ້ອງໃຈເຂັ້ມແຂງເນາະ. ເຮົາໂດນຕິນິດຕິໜ້ອຍເປັນເລື່ອງປົກກະຕິເນາະ. ຢູ່ບ້ານຢູ່ລາວເຮົາກະ ເວລາເຮົາເຮັດຜິດເຮັດຫຍັງ ເພິ່ນກະຕິເພິ່ນກະວ່າຄືກັນທຸກທີ່ເນາະ. ບໍ່ມີໃຜຊິມາແບບວ່າ ໂອ້ ເຮົາຄືແມ່ເຮົາເນາະ. ມັນບໍ່ແມ່ນພໍ່ແມ່ນແມ່ເຮົາ ເຮົາຕ້ອງມີຄວາມອົດທົນ ຕິນິດຕິໜ້ອຍເນາະ. ເພິ່ນກໍບໍ່ແມ່ນຊິວ່າມາເຂກໂຄ ເອົາໄມ້ມາທຸບມາຕີເຮົາຂະໜາດນັ້ນ. ບາງທີເຮົາເຮັດຜິດເຮັດຫຍັງ ເພິ່ນກໍຊິເວົ້າຊິວ່ານິດໆໜ້ອຍໆ ຕາມພາສາລູກຈ້າງນາຍຈ້າງ ຫຼືວ່າກໍລະນີນີ້ອາດຈະໄປເຫັນຄົນອື່ນເນາະ ທີ່ເຂົາວ່າໃຫ້ຄົນອື່ນ ແຕ່ຕົວເອງໄປເດືອດຮ້ອນແທນ ແບບນີ້ມັນກໍບໍ່ໄດ້ເນາະ ພໍ່ແມ່ພີ່ນ້ອງ. ເຮົາມາເຮັດການເຮັດງານຢູ່ບ້ານເພິ່ນເມືອງເພິ່ນເນາະ ຄືບ່າວພອນເວົ້າຫັ້ນແຫຼະ ເຮົາຕ້ອງມີຄວາມອົດທົນເນາະ. ອົດທົນບໍ່ໄດ້ ເຮົາກໍຂໍລາເພິ່ນ ບອກລ່ວງໜ້າບໍ ຂໍກັບໄປພັກຜ່ອນຢູ່ບ້ານ. ຖ້າເພິ່ນລໍບໍ່ໄດ້ ຫຼືວ່າອີ່ຫຍັງ ເຮົາກະລົງມາຫາການຫາງານໃໝ່ເນາະ. ຕ້ອງໄປລາມາໄຫວ້ເນາະ ເພື່ອເພິ່ນຊິເຫັນຄວາມດີຂອງເຮົາເນາະ. ນີ້ແບບນີ້ໃດ໋ ຊີວິດຄົນເຮົາເນາະ ມັນຕ້ອງຮູ້ຈັກເນາະ ບໍ່ແມ່ນວ່າໂດນນິດໂດນໜ້ອຍກໍດ່າກັບ ດ່າຊະດ່າຊາຍເນາະ. ຈັກເຂົາເວົ້າໃຫ້ເຮົາ ຈັກເຂົາວ່າໃຫ້ເຮົາຫຼືບໍ່ ກໍເດືອດຮ້ອນແທນຄົນອື່ນບໍ່ໄດ້ເນາະ ທຸກຄົນເນາະ. ການທີ່ເປັນຄົນຊິຢູ່ນຳຄົນອື່ນໄດ້ ເຮົາຕ້ອງໃຈກວ້າງໆເນາະ ພໍ່ແມ່ພີ່ນ້ອງ. ການເຮັດງານນຳຄົນອື່ນນີ້ແນ່ນອນເລີຍເນາະ ໃຈຕ້ອງກວ້າງເນາະ ຕ້ອງມີຄວາມອົດທົນເນາະ. ພາສາຫຍັງ ເອື້ອຍກັບນ້ອງນັ້ນ ຖີບຫົວກັນອອກມາ ຍັງຢູ່ນຳກັນບໍ່ໄດ້ ພໍ່ແມ່ພີ່ນ້ອງ. ຖ້າຄົນໃຈແຄບນີ້ແຮ່ງຢູ່ບໍ່ໄດ້ເນາະ ຖ້າຜູ້ໃດໃຈຮ້ອນກໍຢູ່ນຳຄົນອື່ນຍາກອີກ. ນີ້ແຫຼະທຸກຄົນເອີຍ ເຂົາບອກວ່າ ຖ້າມາຢູ່ປະເທດໄທເນາະ ເຮົາມີການມີງານດີໆເນາະ ເຮົາກໍຢ່າເນລະຄຸນ ເຮົາຕ້ອງຮູ້ຈັກເນາະ ເຮົາຕ້ອງຮູ້ຈັກເນາະ ຕ້ອງຮູ້ຈັກມີນ້ຳໃຈຜູ້ມີພະຄຸນຕໍ່ເຮົາ ບໍ່ແມ່ນຊິວ່າ ເຂົາເວົ້າອີ່ຫຍັງ ຫຼືຄົນອື່ນເວົ້າອີ່ຫຍັງ ຊິມາຂຶ້ນ ບໍ່ແມ່ນເນາະ ພໍ່ແມ່ພີ່ນ້ອງ. ເຮົາຕ້ອງຄິດ ແລະ ພິຈາລະນາຕົວເອງວ່າເຮົາຢູ່ໃນ